ଆସୋସିଏସନଟା ଦେଖେଇଛେ ଆଜ୍ଞା। ଠିକ୍ ଅଛି। ଏଇ। Side, side, side. ପୁରା ଦୁକାନ। ଆମେ ମୋବାଇଲ ଟିକେ ଦେଖା। ସେ ପାତଲା, ଏଇଟା ଆମରଟା ନା, ଏଇଟା ଆମରଟା ନା, ଏଇଟା ସାଇଡ୍ କରବା ଏଇଟା। ରଖିଲେ ବି କିଛି ଅସୁବିଧା ନାହିଁ। ସବୁ ଟିକେ ଅଲଗା ଅଲଗା କଲର୍ ଦେଇଦେବେ। କେତେ ପିସ୍? ପାତଲାଟା ରଖିଦେବେ। ଏବେ ଆପଣ ସଂସ୍ଥା ଗୋଟେ କରୁଛନ୍, ଦୁଇ ପଇସା ଅଧିକ କମେଇଲେ ମତେ ବି ଭାରି। ଆଜ୍ଞା, ଆଜ୍ଞା। କେତେଟା କହିଲେ? 25 ଆଜ୍ଞା। 10 ଆଉ 20, 21, 22, 23, 24। 24, 25। 10-10 ପିସ୍ ଯାଏ କି? ହଁ, 10-10 ପିସ୍ କାଉଣ୍ଟିଂ କରି କୁହନ୍ତୁ। ଆଚ୍ଛା, ଆପଣଙ୍କର ଦୁକାନ ନାଁ ଆଜ୍ଞା? ଆମର୍ ଦୁକାନ ନାଁ ଆଜ୍ଞା ଗୋକୁଲ ଚାନ୍ଦ ଦିନେଶ କୁମାର, ଦିନେଶ କାଲୁ ଦୁକାନ ବୋଲିକରି ଜାନସନ୍। ଦିନେଶ? କାଲୁ। କାଲୁ ଦୁକାନ। କାଲୁ ଦୁକାନ କହିଲେ ନା? ସାଥୀ ଓ ନମସ୍କାର, ଆପଣମାନେ ଦେଖୁଛନ୍ ସାଇ ଭାଇ ସୋସିଆଲ ୱାର୍କର। ଆଉ ଆମେ ଓଡ଼ିଶା କଣ୍ଟାବାଞ୍ଜିରୁ ଆମେ ବିଲଙ୍ଗ କରୁଛୁଁ। ଆଉ ଶୀତ ଋତୁ ଥିବାରୁ ଦିନକେ ଦିନ କିନି ଶୀତ ଆକ୍ଚୁଆଲି କିନି ବଢ଼ୁଛେ। ତ ଆମେ କିଛି ଆମେ ଗୋଟେ ଡୋନେଟ୍ କରବାର୍ ଲାଗି ଚାହୁଁଛୁ ଆମର ସାଇ ଭାଇ ସୋସିଆଲ ୱାର୍କର ଅନୁଷ୍ଠାନ ତରଫରୁ, ଯେନ୍ତା କି ରେଲୱେ ଷ୍ଟେସନରେ, ବସ୍ ଷ୍ଟେସନରେ, ରୋଡ ମାନଙ୍କରେ କିନି ବହୁତ ଗୁଡ଼ାଏ ମାନସିକ ବ୍ୟକ୍ତିମାନେ ଯେନ୍ ମାନେ କି ଅଛନ୍, ସେମାନେ କାଣା କି ଶୀତରେ ବହୁତ ପ୍ରୋବ୍ଲେମ୍ ହଉଛେ ସେମାନଙ୍କୁ, ତାଙ୍କର କପଡ଼ା ଲତା ବି କିଛି ନାଇନ। ଏଣୁ କରି ଆଜି ଆମେ ସାଇ ଭାଇ ସୋସିଆଲ ୱାର୍କର ତରଫରୁ, ଆଜ୍ଞା, ଆପଣଙ୍କର ନାଁ କାଣା କହିଲେ ସାର୍? ଅନୁପ ଜୈନ। ଅନୁପ ଜୈନ ଆଜ୍ଞାଙ୍କର ଆମେ ଦୁକାନ ଆସିଥିଲୁ, ଆର୍ ଅନୁପ ଜୈନ ଆଜ୍ଞାଙ୍କର ଆମେ ଦୁକାନରୁ ଆମେ ଦେଖୁନ୍, କମ୍ବଲ ଆମେ ସବୁ ନେଇକିନା ଯାଉଛୁଁ। ଆଉ ଆମର ରିଟେଲ ସପ୍ ବି ବାଲାଜୀ ୱାର୍ଲଡ ବି ଗୁଟେ ଦୁକାନ, ବାଲାଜୀ ୱାର୍ଲଡ ବି ଗୁଟେ ଦୁକାନ ଅଛେ। ସେଟା ବାଲାଜୀ ୱାର୍ଲଡ ବି ତାଙ୍କର ଦୁକାନ ଅଛେ, ଆଉ ତାଙ୍କର ଆକ୍ଚୁଆଲି ହୋଲସେଲର ଦୁକାନ ଅଛେ। ତ ଆମେ ଆଜ୍ଞାଙ୍କର ଦୁକାନ ଆସିଥିଲୁ, ଆର୍ ଆମେ ଏଇଟା ବର୍ତ୍ତମାନ ନେଇକିନା ଯାଉଛୁଁ କିଣିକିନା। ଆଉ କାଲି ଆମେ ଇ କମ୍ବଲଟା ଆକ୍ଚୁଆଲି ଆମେ ବଣ୍ଟନ କର୍ମା। ତ ଆପଣମାନେ ଯଦି ଆମର ପ୍ରୋଗ୍ରାମରେ, ଆମର ସାଇ ଭାଇ ସୋସିଆଲ ୱାର୍କର ପ୍ରୋଗ୍ରାମରେ ଯଦି ସାମିଲ ହେବାକେ ଚାହୁଁଛନ୍, ତ କାଲି ପ୍ଲିଜ୍ 10ଟା ବେଲେ କିନି ଆପଣମାନେ କିନି ଆସୁନ୍ ଆର୍ ଆମକୁ ବି ସାହାଯ୍ୟ କରୁନ୍, ବାଟି ଲାଗୁନ୍। ଧନ୍ୟବାଦ ସାର୍।